ኦሪት ዘልደት ምዕራፍ 20። ወተንሥአ አብርሃም እምህየ ወሖረ መንገለ ምድረ አዜብ ወኀደረ ማእከለ ቃዴስ ወማእከለ ሱሬ ወነበረ ውስተ ጌራራ። ወይቤሎሙ አብርሃም በእንተ ሳራ ብእሲቱ እኅትየ ይእቲ። ወለአከ አቤሜሌክ ንጉሠ ጌራራ ወነሥአ ለሳራ። ወቦአ እግዚአብሔር ኀበ አቤሜሌክ በይእቲ ሌሊት እንዘ ይነውም ወይቤሎ በሕልም ናሁ ትመውት አንተ በእንተ ዛቲ ብእሲት እንተ ነሣእካ እስመ ብእሲተ ብእሲ ይእቲ። ወአቤሜሌክሰ ኢለከፋ። ወይቤ አቤሜሌክ ሕዝበኑ ዘኢያእመረ በጽድቅ ትቀትል ለሊሁ። ይቤለኒ እኅትየ ይእቲ ወይእቲኒ ትቤለኒ እኅቱ አነ ወበንጹሕ ልብ ወበጽድቀ እደውየ ገበርክዎ ለዝንቱ። ወይቤሎ እግዚአብሔር በሕልም አነኒ አእመርኩ ከመ በንጹሕ ልብ ገበርኮ ለዝንቱ ወምሐርኩከ ወዐቀብኩከ ከመ ኢተአብስ ወበእንተ ዝንቱ ኢኀደጉከ ትቅረባ። ወይእዜኒ አግብእ ለብእሲ ብእሲቶ እስመ ነቢይ ውእቱ ወይጼሊ በእንቲአከ ወተሐዩ። ወእመሰ ኢያግባእካ አእምር ከመ ሞተ ትመውት አንተ ወኵሉ ዘዚአከ። ወተንሥአ አቤሜሌክ በጽባሕ ወጸውዐ ኵሎ ደቆ ወነገሮሙ ዘንተ ነገረ ወፈርህዎ ለእግዚአብሔር ኵሉ ሰብአ ቤቱ ጥቀ። ወጸውዖ አቤሜሌክ ለአብርሃም ወይቤሎ ምንትኑ ዝ ዘገበርከ ላዕሌየ ወላዕለ መንግሥትየ ኃጢአተ ዐቢየ ዘኢገብሮ መኑሂ። ወይቤሎ አቤሜሌክ ለአብርሃም ምንተ ርእየከ ገበርካሁ ለዝንቱ ነገር። ወይቤሎ አብርሃም እስመ እቤ ዮጊ አልቦ ፍርሃተ እግዚአብሔር ውስተ ዝ መካን ወይቀትሉኒ በእንተ ብእሲትየ። ወካዕበ አማን እኅትየ ይእቲ እመንገለ አቡየ ወአኮ እመንገለ እምየ ወኮነተኒ ብእሲተ። ወአመ አውፅአኒ እግዚአብሔር እምቤተ አቡየ እቤላ ዘንተ ጽድቀ ግበሪ ሊተ ውስተ ኵሉ መካን ኀበ ቦእነ በሊ እኁየ ውእቱ። ወነሥአ አቤሜሌክ 1000 ጠፋልሐ ብሩር ወአግብርተ ወአእማተ ወአባግዐ ወአልህምተ ወወሀቦ ለአብርሃም ወአግብአ ሎቱ ብእሲቶ ሳራሂ። ወይቤሎ አቤሜሌክ ለአብርሃም ናሁ ምድርየ ቅድሜከ ኀበ ፈቀድከ ንበር። ወይቤላ ለሳራሂ ናሁ ወሀብክዎ ለእኁኪ 1000 ጠፋልሐ ብሩር ወዝንቱ ይኩንኪ ለኪ ለክብረ ገጽኪ። ወበኵሉ ጽድቀ ተናገራ። ወጸለየ አብርሃም ኀበ እግዚአብሔር ወፈወሶ እግዚአብሔር ለአቤሜሌክ ወለብእሲቱ ወለአዋልዲሁ ወለአእማቲሁ እለ ውስተ ቤቱ ወወለዳ። እስመ ዐጺወ ዐጸዋ እግዚአብሔር ለማኅፀን እምአፍአሃ በእንተ ሳራ ብእሲተ አብርሃም።